နိုင်ငံတော်အစိုးရဘယ်အစိုးရတက်တက်ပါနော်ဘယ်အစိုးရတက်တက်ကျွန်တော်တို့မရှိရတဲ့အချိန်ရောရှိတော့ဟိုးအနာကတိုင်းမြန်မာပြည်တည်သေးပေါ့ဘယ်အစိုးရတက်တက်ခင်ဗျားတို့ဒီကနေ့ဆုံးဆုံးသွားတဲ့နယ်မြေတွေအားလုံးဟာနိုင်ငံတော်အစိုးရရဲ့တရားဥပဒေစိုးမိုးမှုအောက်မှာပဲပြန်ရောက်စေရမယ်ပြန်ရောက်အောင်လဲလုပ်ရမယ်မလုပ်နိုင်ရင်ထွက်မထွက်နိုင်ရင်လုပ်အခုခင်ဗျားတို့ခင်ဗျားတို့စာမူပဲကြားသွားတာပြဿနာမရှိဘူးခင်ဗျားတို့ဒါခင်ဗျားတို့ရဲ့စာမူခင်ဗျားတို့ဒီကလေးနိုင်ငံရေးပြဿနာမှာခင်ဗျားတို့စာမူပဲကြားလို့ဆိုတာခင်ဗျားတို့တယောက်တည်းနဲ့ဆိုင်တာမဟုတ်တိုင်းပြည်ကြီးပါငါမမောက်သွားနိုင်တဲ့ပုံစံဖြစ်တယ်အဲ့ဒါလည်းနည်းနည်းသဘောပေါက်ဖို့လိုတယ်ဆိုတော့အခုတော့ခင်ဗျားတို့တွေ့တဲ့အတိုင်းပဲဒါတွေဖြစ်တာအဲ့ဒါကြောင့်ဖြစ်တာဘာမှကြိုတင်မပြင်ဆင်ခဲ့ဘူးဘာကြိုတင်မပြင်ဆင်ခဲ့ဘူးအပြစ်ပြောတာမဟုတ်တော့ဒီအချိန်မှာပြောလို့ရပြီဒီအချိန်မှာခင်ဗျားတို့ကဒါလူတိုင်းမြင်နေတဲ့ကိစ္စဒါဒီလောက်တော့ပြောလို့ရတယ်ဒါပေမဲ့အပြစ်ပြောတာတော့မဟုတ်တော့ဟုတ်ပြီဒီကနေ့ခင်ဗျားတို့ဒါတွေဖြစ်တော့ဘာလုပ်လို့မရဘူးကျွန်တော်တို့ကဘာမှလုပ်လို့မရဘူးဆိုရင်ပဲခုနကတော့ပြောတဲ့အင်အားတွေမရှိလို့ဖြစ်တာဆိုရင်ဒီအင်အားကိုခရီးအစားစုဆောင်ခင်ဗျားကျွန်တော်ပြောတာရှင်းရှင်းလေးပဲခင်ဗျားတို့ပြည်သူ့စစ်မဟာဗျူဟာတွေပါတယ်မလုံးကျင်တာတွေလုံးကျင်တာတွေခင်ဗျားတို့ကိစ္စကျွန်တော်ဟိုတနေ့ကပြောခဲ့တယ်လုံခဲ့တဲ့အဲတပတ်လောက်ပါကျွန်တော်ပြောတယ်ခင်ဗျားတို့ဒီကနေ့တိုင်းပြည်မှာဖြစ်နေတဲ့အခြေအနေကလူတယောက်နဲ့ဆိုင်တဲ့ကိစ္စမဟုတ်တော့ဘူးအင်အားစုအဖွဲ့အစည်းတစ်ခုနဲ့ဆိုင်တဲ့ကိစ္စမဟုတ်တော့ဘူးနော်တိုင်းပြည်ရဲ့အနာဂတ်ပြည်သူတွေရဲ့အဲအနာဂတ်နော်တိုင်းပြည်ရဲ့ကံကြမ္မာပြည်သူတွေရဲ့ကံကြမ္မာနဲ့ဆိုင်တဲ့ကိစ္စဖြစ်သွားပြီဆိုတော့ခင်ဗျားတို့ကျွန်တော်တို့အားလုံးနဲ့ဆိုင်တယ်နိုင်ငံသားအားလုံးနဲ့ဆိုင်တယ်အင်အားစုတွေအားလုံးနဲ့ဆိုင်တယ်ပြဿနာဖြစ်သွားပြီ။နော်လူတယောက်ကသူ့သဘောနဲ့သူလုံးကျင်တယ်လို့လုံးနေတဲ့ပုံစံမျိုးအရှင်းနဲ့တော့အရှင်းမပြေတော့ဘူး။ဘာကြောင့်လဲဆိုတော့ကျွန်တော်တို့ကဝိုင်းကူရမယ်။ဝိုင်းဝန်းပြီးတော့ထိန်းကြောက်ရတော့မယ်။ဝိုင်းပြီးတော့မှတွန်းရတော့မယ်။ဝိုင်းပြီးတော့ပြောရတော့မယ်။ဟုတ်လား။ဟာဒါသူကိစ္စပါ။သူလောက်ပါလိမ့်မယ်။ထားလို့မရတော့ဘူးကျွန်တော်ပြောတာရှင်းရှင်းလေး။ဘာကြောင့်ဆိုတော့သူစာမူပဲကြားရဲဆိုတာကသူစာမူပဲကြားတာမဟုတ်ဘူးတိုင်းပြည်ဒုက္ခရောက်ပါမှာဒီကိစ္စကြီးကဒီနိုင်ငံရေးပြဿနာကြီးဒီကနေ့ဖြစ်နေတဲ့အခင်းကြီးညာအဲ့ဒါမျိုးရှိတယ်အဲ့လိုရှိတဲ့အတွက်ဂရိထားလိုက်တော့ပြီးသွားတာတွေဥပမာတော့မြောက်ကင်ပဲတကြလောက်ကင်ပဲတကြဟုတ်လားဘာပဲညာပဲဖြစ်ထားလိုက်ခင်ဗျားတို့ခုနကထပ်ပြောရမှာတော့ဒီကနေ့ကျွန်တော်ပြောတဲ့စကားခင်ဗျားတို့မှတ်တာเนาะအခုခင်ဗျားတို့ဘာလဲကျွန်တော်သဘောပေါက်ပါတယ်ခင်ဗျားတို့တယုံနဲ့ညှိပြီးတော့မှဟာတယုံနဲ့တယုံကဂျာဝင်ဖြံပြေပြီးတော့မှဟောလာဒီစစ်တွေဘာဖြစ်လဲညာပြည့်တယ်အမြန်ငင်းညာဘာညာဆိုတာခင်ဗျားတို့ကကိုကစစ်ဆုံးတယ်ဆိုလို့ရှိရင်စစ်ဆုံးတယ်လို့ယူဆတယ်ဆိုလို့ရှိရင်သူနိုင်တဲ့ကောင်တောင်းဆိုတယ်ညာခင်ဗျားတို့ပေးပြီးတော့ပြည်ချင်းပါပဲဒါပေမဲ့ခင်ဗျားတို့သဘောပေါက်ဖို့ကဒါမြန်မာပြည်နော်မြန်မာပြည်ဆိုတာခင်ဗျားတို့တယောက်ထဲနဲ့ဆိုင်တာမဟုတ်ဘူးခင်ဗျားတို့အင်အားစုတစုတည်းဆုံးဖြတ်လို့ရတဲ့ကိစ္စမဟုတ်ဘူးနော်နိုင်ငံသား96တန်းလုံးနဲ့ဆိုင်တယ်96တန်းလုံးကသဘောတူမှခင်ဗျားတို့လုံးဖြစ်အောင်လုပ်လို့ရတယ်ဆိုကြပါစို့ခင်ဗျားတို့လောက်ကိုင်းဒီမြောက်ကိုင်းတွေခုနကချင်းသွေးတော်တွေခုနကကိုကန်းကိုပေးလိုက်ပါလေဆိုတော့ခင်ဗျားတို့သဘောနဲ့ခင်ဗျားတို့ပေးလို့မရဘူးကြောက်ပြောတဲ့စကားခင်ဗျားတို့မှတ်ထားခင်ဗျားတို့သဘောနဲ့ခင်ဗျားတို့ပေးနေတိုင်းပေးလို့မရဘူးဒီ96တန်းတော့အပေးလိုက်กว่าဆိုရင်တော့ကျုပ်မပြောဘူးကျုပ်မပြောဘူးအဲ့ဒါဆိုရင်တော့ဒါပြည်သူ96တန်းလုံးကပေးလိုက်လို့ပြောတာဟုတ်เนาะအေးခင်ဗျားတို့တယောက်နဲ့ယောက်ခင်ဗျားတို့အင်အားစုတစုကျွန်တော်ပြောတဲ့စကားเนาะခင်ဗျားအတိတ်ပဲရှိတယ်ခင်ဗျားတို့အဖွဲ့ကြီးတခုအင်အားစုတစုကပေးနေတိုင်းပြည်လို့ရခင်ဗျားပေးနေတိုင်းပြည်လို့ရခင်ဗျားမိန်းမနှကမ်းမှမဟုတ်လားခင်ဗျားအမေပေးရတဲ့လေခွက်မှမဟုတ်လားခင်ဗျားပေးကြတယ်ပေးလို့ရအောင်ဒါနိုင်ငံနဲ့ဆိုင်တယ်ပြည်သူအားလုံးနဲ့ဆိုင်တယ်ခင်ဗျားဟိုဟာဒါမင်းလိုက်กว่าဒါမင်းလိုက်กว่าလုံလို့ရခင်ဗျားတို့ကခင်ဗျားကျုပ်ပြောရိုင်းသွားပါဆိုလို့အဲ့ဒီအရှင်းမရအောင်တော့ဒါပေမဲ့ဒီချိန်မှာတောင်စကားပြောမြောက်စကားပြောရတယ်ခင်ဗျားတို့အဆင်ပြေဒါပေမဲ့ခင်ဗျားတို့သိထားဖို့ပြောတာအဲ့တော့ဒါကိုပြောလဲဆိုတော့တစ်ချိန်ကြာရင်တော့ဒ
ีเนมีอารมณ์เปลี่ยนช่างเราก็ไม่รู้จะน้องเปลี่ยนชนะดีเจมาแล้วอะไรเขมารู้เอานี่นี่อะไรเอานี่นี่รู้จ้าเนี่ยเขมารู้เขมารู้บลูเว่หูเพิ่มแม่ข้างข้างบ่าวข้างข้างจุดเราไม่ติดดาวิเม่แต่เชื่อใจเนาะดาวิโกนว่าสุนันงานเราสุยาเย่แต่ยาวุ่นสุมุ่งเอามาเป็นเชียงดาวจะน้องเปลี่ยนเขมารู้ดีนี่อารมณ์เปลี่ยนนะเนาะเขมารู้งานจะชอบแต่อารมณ์เลยเปลี่ยนเขมารู้อ่างารุเสียจีว่างารุว่าเราฮัลโหลบาบิวารีญาบิวารีบาลีญาลีบาลีญาลีโอ้จีเจตพักกันกันแต่ทะเลสุดเลยลุยเลยจ้าเนาะเอ้าขมิ้นรู้ที่ทาบุลุเลยเนาะขมิ้นรู้ว่ามาได้ด้วยเนาะโอ้แต่เกิดอะไรจ้าเรามาพังเนาะจ้าเรามาพังด้วยเนาะจ้าเราจะรบย้อนเช่นเนาะเอลามะมาเดียวมาเอลามีเนาะว่าจะเลยสุดหรอจนเราหัวเนี้ยพยองเกลี่หัวเนี้ยบาดพยองเกลี่จนเราสาวจนเราสาวอยู่วันจีนานะจนเราเรื่องมาอินเดียมุทิตาเนี่ยสาวเลยจนเราเอ็มลูกนายทัดเลยวะบาดเจ็บเลยจนเราทัดเลยพาจะเลยสุดที่มาสาวอยู่วันจีก็เลยเอาแต่มาเรื่องอะไรปุจจคิมามีแบบแต่ดูมีจนเราพยองเลยนะปุกเอาเนี่ยเนาะปุจจคิมามีก็มีอะไรที่บ้านเนาะเออเราตัวชาวมาบินะปุจจคิมามีอะวันนี้บ่เจ้าเราเรียกสาวเราอยู่วันนี้ปุจจคิมามีมาเดียวเลยตัวสาวเราอยู่วันนี้แหละแต่เชียวสาวเราอยู่วันนี้อยู่ยาวแล้วเนาะเจ้าเลยตัวใจเสียเลยใจเสียตัวว่าตัวว่าแล้วนะเจ้าเราเที่ยวมาเลยเนาะตัวช่างบุกเลยตัวตัวช่างบุกเลยตัวว่าแล้วนะไปเนาะเท่าไอ้ช่างบุกเลยเท่าช่างบุกเลยเท่าเราอันยิ่งยิ่งเว้ยตัวเท่าเลยช่างบุกเลยอันใหญ่เว้ยเจ้าเราไม่มีอะไรคู่เว้ยสิป่าเลยที่มาจะนอนยีได้มาลงไหนทั่วมาทั่วไหนลงเอ้มาลงไหนมาทั่วไหนทั่วเลยเอ้ตัวอะไรนี่ตัวเลยสุดตาเลยสุดตาสุดตาสกายพูดอะไรมาเปล่าจะนอนว่าอย่าตายอ่านฮะที่ปูชกที่คนยัดเจ้ามาละที่เรื่องนี้ว่าตัวป่าเลยสุดตัวสิมังเองนี่พิลุสิเป็นนี่ปีกว่าไหมเอ้ตามอยู่มาปีเอ้มาลงไหนแฟสุดยอดมาสุดที่ไหนอยู่จังหวัดรัวที่สิมังเอ็งไหนอยู่พ่อเราเบนิตัมโรนิอเมียตัมโรนิอเมียเพื่อนเวลาเมื่อการยุติว่าแอบเรียละนั่นแหละก็จะหาพ่อวิ่งนี่ได้ปุ๊บสุดยอดมาสุดมาปีนั้นปีนั้นอาเมียเอ็มตัวจะเข้ามาเจอละมาลงไหนทั่วมาทั่วไหนลงมาลงแล้วมาลงมาทั่วแล้วมาทั่วสุดลุ้นสิทั่วเนี่ยก็ไอ้ลุงมีเจอละตาเขมียาเสตตาเปล่าอะไรเขมียาดูเสตตาดีเลยเปล่าไอ้สระจะว่าเราใจเลยตอนนี้ดีกันนี่มาเลยปุจจคิมามีอยู่แต่ที่ยาดีกันนี่มาดีกันนี่มาดีกันนี่จนเราไอ้จนเราเรียนสาวอยู่วันนี้ปุจจคิมามีโอ้ตัวเราสมวาสานีเนาะตุจจเรศกาลีดีกันนี่มาแต่ที่ยาไม่รู้อะไรทั้งมาทั้งนายลูกทุกอย่างเราก็เข้าเลยแหละนะเอ้มาลูกเลยมาลูกมาทั้งเลยมาทั้งสุดทั้งแบบตัวไอ้ลูกมีประโยชน์ตาไปเลยเช็ดตาไอ้ลูกเชี่ยจะนอนว่าไอ้ลูกมีใจเลยนะเอ้ตาไปไอ้เราที่สกาลีอ่ะพี่ลูกเข้าเลยนอนได้จริงปุจจโอปุจจคิมามีจะนอนเรื่องคนเยอะสกาลีทับโยมเลยมาลูกนายทั้งมาทั้งนายลูกมาลุเลยมาลุมาทั่วเลยมาทั่วสุดเท่าเลยเท่าเลยตัวไอ้ลุงเนี่ยเปล่าเนาะตาไปเลยขณะดีนี่เลยตาไปเลยสาวลุยหุ่นยี่เปล่าเลยสกาวเปล่าบ้าเนาะจนเราจะใช้กิจการเปล่าไม่รู้ตาไปสิเลยเนาะไอ้เราพลุเอพี่พี่ดีนี่สูงสูงวันเลยเนี่ยมีเลยอะแต่เชิงยาวลุสิเนาะขณะหูบาลีหูเมียบาตมิวอมุยปุยไล่ตุลโรปีลโรปยาวเนาะเอร่าเรนตบบ้าหุ่นเลยเนาะในงานเราสุยาเบสุยาเตเตบาเนาะเบสุยาเตเตจันโรมาซิโอเรเชยอสิโอโอนากะตาเนี่ยมาบีตีดีบ่เบสุยาเตเตขมิ้นเราดีกันนี่ส่งส่งมาเลยเนมีรีอารมณ์ฮะในงานเราสุยาเย่เตียอุบลีสุมุมุเอามาเบยันยาวสียามะยันยาวเอาเลยเลวยามะ
มาลงนายถ้ามาถ้านายลงด่าไปสิเดี๋ยว